སྐྱོན་གྱིས་མ་དོག་སྐུ་མདོག་དཀར། རྫོགས་སངས་རྒྱས་ཀྱིས་དབུ་ལ་བརྒྱན། ཐུགས་རྗེ་ཅན་གྱིས་འགྲོ་ལ་གཟིགས། སྤྱན་རས་གཟིགས་ལ་ཕྱག་འཚལ་ལོ། དེ་ནས་ནང་པའི་ཆོས་སྐུལ་ཚོགས་པའི་ནང་ང་བཞུགས་པའི་སྐྱབས་གནས་དམ་པ་རིན་པོ་ཆེ་ལྷན་རྒྱས། དེ་ནས་མཁན་པོ་དགེ་བའི་བཤེས་གཉེན་ལྷན་རྒྱས་དང་ཚོགས་གཙོ་ཀ་བཀྲ་ཤིས་དབང་རྒྱལ་ལེ་དང་ཀ་སྟོབས་རྒྱས་གཙོས་པའི་ཚོགས་མི་ཡོངས་ལ་དེ་ནས་འཚམས་འདྲི་དང་བཀྲ་ཤིས་བདེ་ལེགས་ཞུས་ཏེ། འོ་ད་དེ་ནས་བདེན་པ་ད་ནང་པའི་ཆོས་སྐུལ་ཚོགས་པའི་ནང་ང་ད་ང་ཏང་དག་ས་ཆོས་ཟླ་དང་པོ་ཞུས་ཏེ། ཟླ་བ་དང་པོ་ང་ཏང་སླེབ་ཅེས་ལ་ཉི་མ་གཉིས་གསུམ་ཞིག་མ་ནེ་མེད་ཀྱག། འོ་ད་ཟླ་བ་ཆོ་འཕྲུལ་ཟླ་བ་དང་པོའི་ནང་ང་དེ་ནས་ད་ང་ཏང་བོད་གཙོས་པའི་ལ་དྭགས་དང་བོད་དང་ད་དག་ས་ང་ཏང་ཁ་བའི་ཡུལ་ལྗོངས་ཧི་མ་ལ་ཡན་རི་ལྗོངས་གང་བོ་ཞིག་ག་ཐེག་པ་ཆེན་པོའི་རིགས་སུ་གནས་པ་ཚང་མས་དེ་ནས་དག་ས་ང་ཏང་ཆོ་འཕྲུལ་དུས་ཆེན་ཞུས་ཏེ་དེ་ནས་མ་རྩ་ཆེན་པོ་ཞིག་དེ་ནས་བརྩི་སྲུང་ཞུན་མ་ནེ་དག་ས་ཚུགས་པ་སྐྱོད་དེ་ནོག། དེ་ནས་ད་རུང་ཡང་སྐྱོད་ཅེས་ཟེར་ནོག། སྐྱོད་པ་སང་ད་དེ་ནས་ཟླ་བ་དང་པོའི་ནང་ང་དེ་ནས་ང་ཏང་སྐྱ་སེར་མི་མང་ལྷན་རྒྱས་སི་དེ་ནས་དགེ་བ་སྒྲུབ་ཅེས་དང་དེ་ནས་ཕྱག་མཆོད་མེ་སྐོར་བ་དང་དེ་གུན་ལ་བརྩོན་ན་མཛད་ཅེས་དང་ཧ་ལེ། དེའི་ནང་ནའང་དེ་ནས་ང་ཏང་མགོ་ཕྱག་ཕུལ་ལ་མཛད་མཁན་དང་དེ་ནས་ཐེག་ཆེན་གསོ་སྦྱོང་ང་བཞུགས་ཏེ་བསྙེན་གནས་སྨྱུང་གནས་སྲུང་བ་མཛད་མཁན་དང་ད་མ་ནེ་དཀར་པོ་དགེ་བའི་ལས་ལ་དེ་ནས་བརྩོན་ནིན་ཅིག་དང་ཚོགས་བསོད་ནམས་མ་མང་པོ་དེ་ནས་ང་ཏང་བསགས་ཅེས་སི་དེ་ནས་སྲོལ་མ་བཟང་པོ་ཞིག་ད་རིན་ཡོད་དེ་ནོག། འོ་ད་དེ་དུས་སུ་དེ་ནས་ང་ཏང་རྩ་ཆེན་མོ་བོ་དེ་ནས་ཅི་མཛད་དེ་ཀྱག་ཞུ་ན། ད་མགོ་ཕྱག་ཕུལ་ལ་མཛད་མཛད་ནས་མ་ནམ་བཞི་སྐོར་ཞུ་བ་ཙོགས། འོ་ད་དེ་ནས་ཐེག་ཆེན་གསོ་སྦྱོང་ང་བཞུགས་ས་མཛད་མཛད་ནས་དེ་ནས་ང་ཏང་དག་ས་ད་ཕོ་སྟོད། ཕོ་སྟོད་པོ་དེ་ནས་འཕགས་པ་ཐུགས་རྗེ་ཆེན་པོ་འཕགས་པ་སྤྱན་རས་གཟིགས་ཀྱི་སྒོ་ནས་དེ་ནས་ང་ཏང་ཁོང་ང་དེ་ནས་སྐུ་གསུང་ཐུགས་ཡོན་ཏན་འཕྲིན་ལས་ལ་བསྟོད་པ་ཕུལ་ལིན་ཅིག་ནང་དེ་ནས་ཕོ་སྟོད་གྲོགས་མཛད་ཅེས་དང་། འོ་ད་དེ་ནང་ནས་དེ་ནས་ང་ཏང་ཡི་གེ་དྲུག་མ། དེ་ནས་ཨོཾ་མ་ཎི་པདྨེ་ཧཱུྃ་ཡི་གེ་དྲུག་མ་དེ་ནས་བཟླས་བརྗོད་མཛད་ཅེས་སོགས་སེ་དེ་ནས་མ་དཀར་པོ་དགེ་བའི་ལས་མང་པོ་ཞིག་མཛད་དིན་ཅིག་གི་དང་ཡིན་ནོག། ཡིན་པ་སང་དེའི་ནང་ནའང་དེ་ནས་དེ་རིང་ངས་དེ་ནས་འཕགས་པ་ཐུགས་རྗེ་ཆེན་པོ་འཕགས་པ་སྤྱན་རས་གཟིགས་ཡ་འཕགས་པ་ད་ཡོག་ག་ཡོང་ཅེས་ནོག། འཕགས་པ་འཇིག་རྟེན་དབང་ཕྱུག་ཞུ་ནང་། འོ་ད་ཁོང་ནས་དེ་ནས་མཛད་པ་རྣམ་ཐར་ཞུས་ཏེ། དེ་ནས་ཁོང་ངི་འབྱུང་བ་ཙོགས་པོ་ཧ་ལ་ལེ་ཁོང་ངི་བྱུང་རིམ་ཙོགས་པོ་དེ་ནས་མང་ཉུང་ཞིག་དེ་ནས་ཞུན་ས་མ་རག། ཅི་ཟེར་ན་ང་ཏང་དག་ས་ཟླ་བ་དང་པོའི་ནང་ང་དེ་ནས་སྐྱ་སེར་དེ་ནས་མ་ནེ་ང་ཏང་ཕོ་མོ་ལྷན་རྒྱས་ཀྱིས་དེ་ནས་བདེན་པའི་ད་འཕགས་པ་ཐུགས་རྗེ་ཆེན་པོའི་སྒོ་ནས་ང་ཏང་དེ་ནས་བསྙེན་སྒྲུབ་མང་པོ་མཛད་མཁན་དང་དེ་ཟུག་མ་མང་པོ་ཞིག་ཡོད་དེ་ནོག། ཡོད་པ་སང་ད་འཕགས་པ་ཐུགས་རྗེ་ཆེན་པོ་བོ་དེ་ནས་ང་ཏང་རྒྱ་གར་དང་དེའི་ནང་ནང་ལྷག་པར་དུ་དེ་ནས་གངས་རིའི་ལྗོངས་ང་ཏང་བོད་ཁ་བ་ཅན་ནི་ལྗོངས་སི་ལྷ་སྐལ་ག་ད་དེ་ནང་དེ་ནས་དག་ས་ང་ཏང་ཧི་མ་ལ་ཡའི་རི་རྒྱུད་ལ་ཡོད་པའི་དེ་ནས་ཐེག་པ་ཆེན་པོའི་དེ་ནས་རིས་སུ་གནས་པའི་ང་ཏང་མི་མང་ཚང་མ་ལ་དེ་ནས་འཕགས་པ་ཐུགས་རྗེ་ཆེན་པོ་ཞུ་མཁན་པོ་དེ་ནས་བདེན་པའི་དེ་ནས་ང་ཏང་མ་ནེ་ད་ཚང་མས་དེ་ནས་སྙན་ནས་ཀ་པ་དེ་ནས་ཁོང་ནས་མཚན་པོ་ཐོས་སིན་ཡོད་དེ་ནོག། ཡིན་ན་ཡང་དེ་ནས་འཕགས་པ་ཐུགས་རྗེ་ཆེན་པོ་སུ་བཞུགས་ཏེ་ནོག། དེ་ནས་འཕགས་པ་ཐུགས་རྗེ་ཆེན་པོ་དང་པོ་དང་པོ་དེ་ནས་ཀ་ཟུག་ག་དེ་ནས་ཀ་རུ་སྐུ་བལྟམས་ཀྱག། དེ་ནས་ཁོང་ནས་མཛད་པ་ཅི་ཅི་མཛད་ཀྱག་ཞུ་མཁན་པོ་དེ་ནས་ང་ཏང་ད་མང་ཉུང་ཅིག་ཞུ་ཅེས་སི་བརྩོན་འགྲུས་ཅོ་ཡིན། ཡིན་ན་ཡང་དེ་ནས་འཕགས་མཆོག་འཇིག་རྟེན་དབང་ཕྱུག་གི་དེ་ནས་ང་ཏང་འབྱུང་བ་བོ་མ་མང་པོ་ཞིག་ཡོད་དེ་ནོག། ང་ཏང་མ་ནེ་ཞུས་ཏེ་ཨི་ཟུག་ག་ང་ཙོགས་ཤིག་ཨི་ཟུག་ག་ཞུས་ཏེ་ཚར་ཅེས་མེད་ཀྱག་ཧ་ལ་ལེ། དེ་ནས་དེ་སྐོར་ལ་དེ་ནས་དེ་ཙམ་ང་ཤེས་རྒྱ་ཡང་དེ་མ་མང་པོ་ཞིག་མེད། ཡིན་ན་ཡང་ད་ཕྱག་དཔེ་གུན་ནས་དེ་ནས་བིང་ང་མཛད་མཁན་ཙ་པིག་ཞིག་དེ་སློབ་སྦྱོང་ཅོ་མཁན་བོ་ང་རང་ཡང་དེ་ནས་སེམས་ན་ཡོད་མཁན་དང་དེ་ཕྱག་དཔེ་ཡ་དེ་ནས་ཕྱག་དཔེ་ཡང་ནས་དེ་ནས་ཐོབ་མཁན་བོ་དེ་ནས་ད་མི་མང་སེ་མདུན་ལ་ཙ་པིག་ཞུ་ཐུབ་ན་རྒྱལ་ལ་འདུག་བསམ་མཁན་ཅིག་ང་རང་ཡང་ད་ཙ་པིག་གི་སྤོབས་པ་ཙོགས་ཤིག་ཡོང་། དེ་སྐྱོད་པ་སང་དེ་ནས་ད་ང་ཏང་དག་ས་ད་ཨི་ཟུག་ག་ཞུ་ན་ད་ང་ཏང་དག་ས་ལེ་ཚན་ཙོགས་ལེའུ་ཙོགས་མ་མང་པོ་ཡོད་ཀྱག། དེ་ནང་ནས་ཡང་དེ་ནས་ང་ཏང་ཁག་ཆེ་ཆེ་ཁ་ཅིག་ཞུ་ཡ་མཛད་ཅེས་དང་དེ་ནས་དེ་སྟིང་པོ་ནས་དེ་ནས་འཕགས་པ་ཐུགས་རྗེ་ཆེན་པོ་དེ་ནས་འཇིག་རྟེན་དབང་ཕྱུག་དང་ཡ་འཕགས་པ་སྤྱན་རས་གཟིགས་ཀྱི་དེ་ནས་ང་ཏང་བྱུང་རབས་པོ་ཚར་ཏེ་སྟིང་ནས་དེ་ནས་ང་ཏང་ད་ཐེག་ཆེན་གསོ་སྦྱོང་ཟ་ནས་བསྙེན་གནས་སྨྱུང་གནས་ཟ་ནས་དེ་ནས་ང་ཏང་པོ་བསྟོད་ཟེར་ཏེ་དེ་ནས་པོ་བསྟོད་པོ་དེ་ནས་དག་ས་ང་ཏང་ཅི་ག་མཛད་ཀྱག། འཕགས་པ་ཐུགས་རྗེ་ཆེན་པོའི་སྐུ་གསུང་ཐུགས་ཡོན་ཏན་འཕྲིན་ལས་ལ་དེ་ནས་བསྟོད་པ་མཛད་ཀྱག། ད་འོ་ཏེ་བསྟོད་པ་མཛད་ཁན་བོ་ཏེ་ནེ་སུ་བཞུགས་ཏེ་ཀྱག་ཟེར་ན་འོ་ད་ཏེ་ནེ་དགེ་སློང་མ་དཔལ་མོ་བཞུགས་ཏེ། ཏེ་ཁོང་བྷིཀ་ཤུ་ནི་བཞུགས་ཏེ་ནོག། ཏེ་ནེ་ཁོང་ངི་ཏེ་ནེ་རྣམ་ཐར་ཙོགས་པོ་མདོར་བསྡུས་ཤིག་ང་ཏང་ཞུ་ཅེས་ཞུ། འོ་ད་འཕགས་པ་ཐུགས་རྗེ་ཆེན་པོ་ཞུ་ན་ད་འཕགས་པ་ཐུགས་རྗེ་ཆེན་པོའང་འོ་ད་དགེ་སློང་མ་དཔལ་མོའི་ལུགས་དང་ཏེ་ནེ་བོད་དི་རྒྱལ་པོ་སྲོང་བཙན་སྒམ་པོའི་ལུགས་ཞུས་ཏེ་རྒྱལ་པོ་ལུགས་ཀྱི་ཏེ་ནེ་འཕགས་པ་ཏེ་ནེ་འཇིག་རྟེན་དབང་ཕྱུག་དང་ཏེ་ནེ་དཔལ་མོ་ལུགས་ཀྱི་ཏེ་ནེ་འཕགས་པ་འཇིག་རྟེན་དབང་ཕྱུག་ཞུ་ཨིན་ན་ཏེ་ཟུག་ག་ང་ཏང་ཁག་གཉིས་སི་ནང་གོ་ཅེས་ཡོད་ཀྱག་ནོག། ད་སྐྱོད་པ་སང་ཏེ་འོང་ཏེ་ནེ་ང་ཏང་བདེན་པའི་ཏེ་ནེ་འཕགས་པ་ཐུགས་རྗེ་ཆེན་པོ་དང་པོ་དང་པོ་བོད་ཁ་བ་ཅན་ནི་ལྗོངས་ལ་ལྟམས་ཀྱག་ག་ཟེར་ན་ཏེ་མེན་པ། ཏེ་ནེ་ང་ཏང་རྒྱ་གར་འཕགས་པའི་ཡུལ་ལ་ང་ཏང་ར་བྷ་ར་ཏི་ནང་ང་ཏང་ཨིན་ཌི་ཡའི་ནང་ང་ཏང་རྒྱ་གར་ལ་ཏེ་ནེ་བདེན་པའི་པ་ད་མ་ནེ་སངས་རྒྱས་དང་བྱང་ཆུབ་སེམས་དཔའ་མ་མང་པོ་ཞིག་ཏེ་ནེ་ང་ཏང་ཨིན་ན་རྒྱ་གར་རི་ནང་ཏེ་ནེ་འཕགས་པའི་ཡུལ་ལ་ལྟམས་པ་སང་ཏེ་ནེ་སངས་རྒྱས་ཤཱཀྱ་ཐུབ་པའི་སྐུ་མདུན་ནེ་ཀ་ཟུག་ག་ཏེ་ནེ་ཐུགས་བསྐྱེད་ད་མཛད་ཚུལ་དང་ཏེ་ནེ་ཏེ་སང་སྔོན་ལ་ཏེ་ནེ་སངས་རྒྱས་མ་མང་པོ་ཞིག་སྔོན་ལ་ཐུགས་བསྐྱེད་ད་མཛད་ཚུལ་ཚང་མ་ཏེ་ནེ་ང་ཏང་བདེ་མོ་ཅོས་ཏེ་འོ་ཟུག་ཞིག་ཡ་ད་ཙ་པིག་ཉན་ན་སྟབས་བདེ་མོ་ཞིག་ཅོས་ཏེ་ཞུ་ཅེས་སི་ཏེ་ནེ་བརྩོན་འགྲུས་ཅོ་ཨིན། འོ་ད་ཏེ་ནང་ནང་ཏེ་ནེ་དག་ས་ང་ཏང་འཕགས་པ་ཐུགས་རྗེ་ཆེན་པོ་ཡ་འཕགས་པ་འཇིག་རྟེན་དབང་ཕྱུག་ཞུ་ན་ཏེ་ནེ་ལེགས་སྦྱར་གུན་ནི་ནང་ཏེ་ནེ་དག་ས་ང་ཏང་ཨ་ཝ་ལོ་ཀི་ཏེ་ཤྭ་ར་ཞུས་ཏེ་ད་ཨ་ཝ་ལོ་ཀ་ཞུས་ཏེ་ཨ་ཝ་ལོ་ཀི་ཏེ་ཤྭ་ར་ཞུས་ཏེ་ཏེ་ཁོང་ཅི་ཞུ་ནོག་ཞུ་ཁན་དང་ད་ཏེ་ནེ་སཾསྐྲྀཏ་ནེ་ཏེ་དག་ས་ང་ཏང་ཨ་ཝ་ལོ་ཀི་ཏེ་ཤྭ་ར་ཞུ་མི་ར་ད་ཨི་ཟུག་ག་ཞུ་ན་ཨ་ཝ་ལོ་ཀི་ཏེ་ཤྭ་ར་ཞུས་ཏེ་ཏེ་ནེ་འཕགས་པ་སྤྱན་རས་གཟིགས་ཁོང་རང་ང་ཞུ་ནོག། ད་ཁོང་ཨ་ཝ་ལོ་ཀི་ཏེ་ཤྭ་ར་ཞུ་ན་ཏེ་ནེ་ཨ་ཝ་ལོ་ཀ་ཞུ་ཁན་བོ་ང་ཏང་འཇིག་རྟེན་ལ་ཞུ་ནོག། ཨ་ཝ་ལོ་ཀ་ཧ་ལ་ཨ་ཝ་ལོ་ཀ་ང་ཏང་ལོ་ཀ་ཞུ་མི་ར་ལ་ལོ་ཀ་ཞུ་ན་འཇིག་རྟེན་ཁོ་རང་ཞུ་ནོག། ཏེ་ནེ་ཀི་ཏེ་ཤྭ་ད་ཏེ་ཤྭ་ར་བོ་ཏེ་ནེ་ཅི་ཞུ་ནོག་ཟེར་ན་ཏེ་ཤྭ་ར་ཞུ་ཁན་བོ་དབང་ཕྱུག་ཡ་ན་ང་ཏང་དག་ས་ཅི་ག་ལེ་ད་ནཱ་ཐ་ཟེར་ན་ད་དབང་ཕྱུག་ཞུ་ནང་འོ་ཏེ་ཙོགས་ས་ཧ་ལ་ལེ་ང་ཏང་ཏེ་ནེ་ཨ་ཝ་ལོ་ཀི་ཏེ་ཤྭ་ར་ཟེར་ན་འཇིག་རྟེན་དབང་ཕྱུག་ཞུས་ཏེ། ཏེ་ན་ཙོགས་ལ་ཏེ་ཡང་ཕྱོགས་གཅིག་ནེ་ཏེ་ནེ་ང་ཏང་སྤྱན་རས་གཟིགས་མོལ་ཏེ་སྤྱན་རས་གཟིགས་མོལ་ཏེ་ཏེ་ནེ་ང་ཏང་ད་སྤྱན་རས་གཟིགས་ཞུ་ཅེས་སི་དོན་དག་པོའང་ཏེ་ནེ་ང་ཏང་སྤྱན་མ་ནེ་མི་འཛུམ་པའི་དོན་དག་ཨིན་གསུང་ང་མཛད་ནོག། ད་ཨི་ཡོག་ག་ཏེ་བདེན་པ་ཡོད་དེ་ནོག་ཧ་ལ། སྤྱན་མ་ནེ་མ་བཙུམ་མ་ཏེ་ནེ་པ་བཞུགས་ཁན་ལ་ཏེ་ནེ་ང་ཏང་སྤྱན་རས་གཟིགས་ཞུས་ཏེ། ད་ཏེ་ནེ་ཀ་ཟུག་ག་ནོག་ཟེར་ན་སྤྱན་ཏེ་བོ་ང་ཏང་ཨ་བ་ལོ་ཅ་ནང་ཞུས་ཏེ་ཧ་ལ་ལེ། ཡ་ང་ཏང་ཨ་ནི་མེ་ཤ་ལོ་ཅན་ཏེ་ནེ་མིག་མི་འཛུམ་པ་ཞུས་ཏེ་ལེ། མིག་མི་འཛུམ་པའི་དོན་དག་ཨ་ནི་མེ་ཤ་ལོ་ཅན་ཞུས་ཏེ་ཡ་ལོ་ཅན་ཞུ་ཁན་བོ་ཏེ་ན་ཡ་ནི་སྤྱན་མ་ནེ་པེས་ཏེ་བཞུགས་ཁན་ནི་དོན་དག་སྤྱན་ནེ་གཟིགས་ས། འོ་ད་སྤྱན་ནེ་པེས་ཏེ་སྤྱན་བོ་པེ་ཡ་ཅི་ཕི་ཡ་པེ་ཡ་མཛད་དེ་ཨིན་ཀྱག་ཞུ་ན་འོ་ད་ཨི་འཁོར་བའི་སེམས་ཅན་ཚང་མའི་ཏེ་ནེ་སྡུག་བསྔལ་བོ་ཚང་མ་གཟིགས་ས་མཛད་དེ། ཏེ་སྡུག་བསྔལ་ཚང་མ་ནམ་ང་ཏེ་ནེ་མ་ནེ་ང་ཏང་ཨི་སེམས་ཅན་ནི་སྡུག་བསྔལ་བོ་ཚང་མ་ཏེ་ནེ་ཁོང་ངི་པ་ཏར་ཁུར་ར་མཛད་དེ། ཏེ་ཚང་མ་འཁོར་བའི་སྡུག་བསྔལ་ནེ་ཏེ་ནེ་ཐར་བཅུག་ག་མཛད་ཅེས་སི་ཏེ་ནེ་སྤྱན་མ་ནེ་པ་ཏེ་ནེ་སེམས་ཅན་ནི་ཁེ་ཏོག་ག་ད་ཞུ་ཅེས་སི་དོན་དག་པོ་ཏེ་ནེ་བདེན་པ་ནམ་མཁའ་གར་ཁྱབ་ཀྱི་སེམས་ཅན་ཁྱབ། ཏེ་སེམས་ཅན་རེ་རེ་མ་ནེ་ཁོ་རང་ང་ཏང་ཞུ་ན་ད་བདེན་པའི་ཏེ་ནེ་འདོད་ཁམས་གཟུགས་ཁམས་གཟུགས་མེད་ཁམས་ཀྱི་ཙམ་ཞིག་གི་སེམས་ཅན་ཡོད་ན་ཏེ་སེམས་ཅན་ཚང་མའི་དོན་དག་ག་ཏེ་ནེ་སྤྱན་པ་ཁོང་ཏེ་ནེ་འཁོར་བ་དང་ངན་སོང་གི་སྡུག་བསྔལ་ནེ་སྐྱབས་ཅེས་སི་ཏེ་ནེ་སྤྱན་མ་ནེ་མ་བཙུམ་མ་སྤྱན་གྱིས་གཟིགས་ཏེ་ཏེ་ནེ་པ་ཉེ་རིང་མེད་པ་ཏེ་ནེ་སྤྱན་གྱིས་གཟིགས་པ་ན་སྤྱན་རས་གཟིགས་ཞུ་ཁན་དང་ཏེ་ཟུག་མ་མང་པོ་ཞིག་ཞུ་ཅེས་ཡོད་དེ་ནོག། སྐྱོད་པ་སང་ཏེ་ནེ་ང་ཏང་ཨ་ཝ་ལོ་ཀི་ཏེ་ཤྭ་ར་ཏེ་ཡ་འཕགས་པ་སྤྱན་རས་གཟིགས་ཡ་འཇིག་རྟེན་དབང་ཕྱུག་ད་ཁོང་ལ་མཚན་མ་མང་པོ་ཞིག་ཡོད་ཀྱག། ཏེ་སྐོར་གུན་ཏེ་ནེ་ང་ཏང་ད་བདེ་མོ་མཛད་དེ་ཏེ་ནེ་ཙ་པིག་ཞུ་ཅེས་སི་ང་ཏང་བརྩོན་འགྲུས་ཅོ་ཨིན། ད་ཅི་ནང་མེད་ན་ང་ཏང་ཏེ་ནེ་ད་ཨི་འཕགས་པ་ཐུགས་རྗེ་ཆེན་པོ་ཏེ་ནེ་11ཞལ་གྱི་ཏེ་ནེ་ང་ཏང་ཡ་11ཞལ་ཞུ་ནང་ཡ་འཕགས་མཆོག་འཇིག་རྟེན་དབང་ཕྱུག་ཞུ་ན་ཡ་སྤྱན་རས་གཟིགས་ཞུ་ནང་ཧ་ལེ། ཁོང་ངི་ཏེ་ནེ་མ་ནེ་ལོ་མ་ནེ་ང་ཏང་ཞུ་ན་ཀ་ཏོ་ཏེ་ནེ་ཁོང་ངི་ལོ་ཙོགས་པོ་ཏེ་ནེ་མ་ནེ་སྟོང་ཕྲག་མང་པོའི་ཏེ་ནེ་ང་ཏང་སྔན་ནེ་ཕར་ལ་ཏེ་ནེ་ང་ཏང་དག་ས་ད་ཨི་འཛམ་བུ་གླིང་ངི་ནང་ཨི་འཁོར་བའི་ནང་ང་ཧ་ལ་ལེ། ཏེ་ནེ་དངོས་པོ་ཙམ་ཞིག་ཏེ་ནེ་ང་ཏང་ཏེ་ཚང་མ་ཡོད། ཨི་འཇིག་རྟེན་ནེ་ང་ཏང་སྟན་རྒྱུ་ཡོད། དངོས་པོ་ཅ་ལག་ཅི་རེ་རེ་ཞིག་ཡོད་ན་ཏེ་ཅ་ལག་པོ་ཚང་མ་ང་ཏང་ཏེ་ནེ་མིང་ཅིག་བཏགས་ག་མཛད་དེ་ཏེ་མིང་བཏགས་ག་མ་ཚད་ཏེ་མིང་གུན་ཏེ་ནེ་ང་ཏང་ཡི་གེ་ནང་བཀོད་དེ་བདེན་པའི་ཡོད་དེ་ནོག་ལེ། ང་ཏང་བདེན་པའི་ཨི་དངོས་པོ་ཅ་ལག་ཀ་ཟུག་ཞིག་གི་འཛམ་བུ་གླིང་ངི་ནང་ལོ་སྟོང་ཕྲག་མང་པོའི་སྔོན་ནེ་བིང་ཀ་ནེ་ཅ་ལག་དངོས་པོ་ཅ་ལག་ཅི་ཞིག་ཨིན་ན་ཏེ་ཚང་མ་ཏེ་ནེ་ང་ཏང་མིང་ཅིག་ཁ་གསལ་པོ་ཧ་ལ་ལེ། ཁ་གསལ་པོའི་ཏེ་ནེ་ཨིང་ལིཤ་ནང་ང་ཏང་ཀི་ལི་ཡར་ཞུ་ཅེས་མེད་ན་ཁ་གསལ་པོའི་ཏེ་ནེ་ང་ཏང་མིང་བཏགས་ག་མཛད་དེ་དོན་ཏེ་ནེ་ཡི་གེ་གཟུགས་སི་ནང་བཀོད་དེ་ ཏེ་ནེ་ཏེ་ཀ་ནེ་ང་ཏང་གཞི་བཟུང་སྟེ་དག་ས་ང་ཏང་ངའི་ཀ་ཟུག་ཅ་ལག་ཅིག་ཨིན་ན་ཏེ་ཅ་ལག་པོ་ཚང་མའི་མིང་པོ་ང་ཏང་ངོས་འཛིན་ནི་ནོག། ཏེ་ན་ཙོགས་ལ་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ང་ཏང་ཐོག་མའི་བྱུང་རིམ་གུན་གོ་མ་གོ་མ་དང་པོ་ཀ་ཟུག་ག་བྱུང་ཀ་ནེ་ཏེ་རིམ་པ་དང་འོ་ད་ཏེ་ནེ་ཁོང་ནེ་ང་ཏང་བྱང་ཆུབ་སེམས་སི་ཏེ་ནེ་སྤྱོད་པ་ཀ་ཟུག་ག་ལབ་པ་མཛད་པིན་མོལ་ཏེ། ང་ཏང་བྱང་ཆུབ་སེམས་སི་སྤྱོད་པ་ཟེར་ན་ཏེ་ནེ་ང་ཏང་ད་སེམས་ཅན་ནི་དོན་དག་ག་ཏེ་ནེ་བྱང་ཆུབ་ཀྱི་སེམས་སི་སྤྱོད་པ་ཀ་ཟུག་ག་ཏེ་ནེ་ལྷབ་པིན་ཧ་ལ་ལྷབ་པ་མཛད་ཅེས་ཞུ་ཅེས་སི་དོན་དག་པོ་ཏེ་ནེ་བྱང་ཆུབ་ཀ་ཟུག་ག་བརྩོན་ན་མཛད་པིན་ཏེ་བོ་དང་། ཏེ་ནེ་ཏེ་སྟིང་ནེ་བརྩོན་ན་མཛད་དེ་སྟིང་ནེ་ཏེ་ནེ་འོ་ཏེ་སེམས་ཅན་ཚང་མའི་དོན་དག་ག་བྱང་ཆུབ་ཀྱི་སེམས་ཏེ་ནེ་ལྷབ་པ་མཛད་དེ་སྟིང་ནེ་ཏེ་ནེ་བྱང་ཆུབ་སེམས་སི་གོ་འཕང་པོ་མངོན་དུ་མཛད་དེ། ཏེ་མ་ཚད་ཏེ་ནེ་ང་ཏང་སྐུ་ལུས་སི་རྣམ་པ་ཙོགས་སང་ཏེ་ནེ་ང་ཏང་འདྲ་མི་འདྲ་མ་མང་པོ་ཞིག་གི་སྒོ་ནེ་ཏེ་ནེ་སེམས་ཅན་ཚང་མའི་དོན་མཛད་ཀ་ནེ་ཚུལ་དང་འོ་ད་ཏེ་ནེ་དག་ས་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ང་ཏང་ད་སྐུ་ལུས་སི་བཀོད་པ་ཙོགས་པོ་མ་མང་པོ་བཞུགས་ཏེ་ཡོད་ཀྱག་ཞུ་ནོག། ད་108་ཙོགས་ཏེ་ཟུག་ག་རྩིས་མཛད་ཅེས་ཡོད་དེ་ནོག། འོ་ཏེ་སེམས་ཅན་གུན་ནི་ཏེ་ནེ་སྐུ་ལུས་སི་བཀོད་པ་འདྲ་མི་འདྲ་སྣ་མིན་སྣ་ཚོགས་པོ་འོ་ད་སེམས་ཅན་རེ་རེ་ཁམས་དང་བསམ་པ་གུན་ལ་བསྟུན་ན་མཛད་དེ་ཏེ་ཟུག་ག་སྤྲུལ་པ་སྤྲུལ་ལ་མཛད་དགོས་ཀྱག་མ་གཏོགས་ཏེ་ནེ་སྤྲུལ་པ་གཅིག་གཅིག་ག་བཞུགས་ན་འགྲིག་ཅེས་ནོག་པ། ཏེ་བོ་ཙོགས་ལ་ཧ་ལ་ལེ་དྲག་པོ་དྲག་པོའི་ཚུལ་དུ་ཞི་བ་ཞི་བའི་ཚུལ་དུ། ཏེ་ནེ་ཞི་བ་དང་ཁྲོ་གཉིས་ཀ་འདྲེས་ཁན་པ་ཞི་མ་ཁྲོ་ཞུས་ཏེ། ཞི་བའང་མེན་ཁྲོའང་མེན་ད་ཞི་མ་ཁྲོ་ཧོ་ལེ་ལེ། ཏེ་བོའི་ཏེ་ནེ་ཏེ་ན་ཡ་དྲག་པོའི་རྣམ་པ་ཡ་ཞི་མ་ཁྲོའི་རྣམ་པ་ཡ་ཏེ་ནེ་ང་ཏང་ཞི་བའི་རྣམ་པ་གསུམ་མི་ནང་ཏེ་ཟུག་གི་ནང་ཏེ་ནེ་སྐུའི་རྣམ་འགྱུར་ཚང་མ་བཀོད་ད་མཛད་དེ་ཧ་ལེ། ཏེ་ནེ་ཕྱག་གཉིས་པ་དང་ཕྱག་བཞི་པ་དང་ཏེ་ནེ་ཕྱག་སྟོང་སྤྱན་སྟོང་དང་ཏེ་ཟུག་མ་མང་པོ་ཞིག་ཡོད་དེ་ནོག། ཏེ་ནང་ནང་བཞིན་ཅིག་འོ་ད་ཏེ་ནེ་བདེན་པ་ང་ཏང་ཏེ་ནང་ནང་ཏེ་ནེ་ད་ང་ཏང་ལྷག་པར་དུ་ཧ་ལ་ཏེ་ནང་ནང་ལྷག་པར་དུ་ཏེ་ནེ་རྒྱ་གར་འཕགས་པའི་ཡུལ་དང་ཏེ་ནེ་ང་ཏང་བོད་གངས་ཅན་གཉིས་ཀའི་ལྗོངས་ལ་ཧ་ལ་ལེ་དམིགས་བསལ་ལི་མ་འབྲེལ་བ་ཆེན་པོ་ཡོད་ཀ་ནེ་སྒོ་ནེ་ཏེ་ནེ་འོ་ཏེ་དོན་དག་ཀ་ཟུག་ག་འབྲེལ་བ་ཆེན་པོ་ཡོད། འོ་ད་བོད་ཁ་བ་ཅན་ནི་ཨི་ཟུག་ག་ད་སྤྱིར་བཏང་ནེ་ཁོ་པ་ཁོ་རང་འཁོར་བའི་སེམས་ཅན་ཙམ་ཞིག་ཡོད་ཏེ་ཚང་མའི་ཏེ་ནེ་དོན་མཛད་ཅེས་སི་འབྲེལ་བ་ཡོད་དེ་ནོག་པ། ཏེ་ནང་ན་རྒྱ་གར་དང་ཏེ་ནེ་ང་ཏང་བོད་ཁ་བ་ཅན་ནི་འབྲེལ་བ་ཙོགས་པོ་ཏེ་ནེ་བདེན་པའི་བརྗོད་དུ་ང་ཏང་མ་ནེ་མི་ལང་ཤེས་ཡང་ཏེ་ནང་ནེ་ང་ཏང་ད་དམིགས་བསལ་དུ་མོལ་ལ་ནོག་ང་ཏང་སྤེ་ཤལ། འོ་ད་ཡང་ཏེ་ཞུ་ན་ཡང་ཏེ་ནེ་ང་ཏང་བྱང་ཆུབ་སེམས་དཔའ་ཚང་མ་ལ་ཏེ་མེད་ཀྱག་ག་ཞུ་ན་འོ་ད་ཡོད་ཀྱག་ཟེར་ར་ནོག། དཔེར་ན་འཕགས་པ་སྤྱན་རས་གཟིགས་ལ་ཏེ་ནེ་བདེན་པའི་ཁོང་ཏེ་ནེ་ད་དམིགས་བསལ་གྱི་ཏེ་ནེ་ང་ཏང་སེམས་ཅན་ཚང་མ་དང་འབྲེལ་བ་ཏེ་ནེ་སྙིང་རྗེ་ཆེན་པོའི་རང་གཟུགས་དང་ལྡན་པ། ཏེ་ན་ཙོགས་ལ་ང་ཏང་རྗེ་བཙུན་འཇམ་པའི་དབྱངས་ལྟ་བུ་ཞིག་ཨིན་ན་ཏེ་ནེ་ང་ཏང་ད་ཡོན་ཏན་གྱི་འབྲེལ་བ་ཆེན་མོ་ཡོད་ཁན་དང་། འོ་ཏེ་ན་ཙོགས་ལ་ང་ཏང་གསང་བདག་ཕྱག་ན་རྡོ་རྗེ་ཨིན་ན་ཏེ་ནེ་ང་ཏང་དག་ས་ད་མཐུ་སྟོབས་ཀྱི་ཏེ་ནེ་ང་ཏང་མཐུ་སྟོབས་པའི་ཏེ་ནེ་རང་བཞིན་ཡོད། འོ་ཏེ་ཙོགས་ལ་ཏེ་ནེ་ང་ཏང་ད་བྱང་ཆུབ་སེམས་དཔའ་ཙམ་ཞིག་ཏེ་ནེ་སངས་རྒྱས་སི་སྟོན་པ་ཤཱཀྱ་ཐུབ་པའི་ཏེ་ནེ་འཁོར་དུ་ཏེ་ནེ་ཉེ་བའི་སྲས་ཆེན་བརྒྱད་ཀ་ཟུག་ཞིག་ཡོད་ན་ཏེ་རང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 ་ཏེ་ནེ་དམིགས་བསལ་གྱི་ཏེ་ནེ་སེམས་ཅན་གུན་ནི་ཏེ་ནེ་ཁག་གུན་བསྣམས་ཏེ་ཏེ་ཁུ་རུ་གུན་ཏེ་ནེ་ཁུ་རིན་ཐུགས་ལ་དགོངས་ཏེ་ཏེ་ནེ་སྟོན་པ་ཐུགས་རྗེ་ཅན་དང་ཏེ་སང་སྔ་ལ་ཏེ་ནེ་མ་ནེ་བསྐལ་པ་མང་པོའི་སངས་རྒྱས་ཀྱི་སྟོང་དུ་ཏེ་ནེ་ང་ཏང་དག་ས་བྱང་ཆུབ་ཏུ་ཐུགས་བསྐྱེད་ད་མཛད་ཁན་ཚང་མ་འོ་ཟུག་ཞིག་ཨིན་ནོག་ཞུ་ཅེས་ཨིན། འོ་ད་ཏེ་ནང་ནང་ཏེ་ནེ་ང་ཏང་འཇིག་རྟེན་ནི་ནང་ད་ངས་ཞུ་ཡ་ཙོགས་ལ་འོ་ན་ཅ་ལག་དང་དངོས་པོ་རེ་རེ་ཡ་ཏེ་ནེ་མིང་མི་འདྲ་བ་ཏེ་ཟུག་བཏགས་སྲོལ་ཡོད་ཁན་ནང་བཞིན་ཅིག་ཏེ་ནེ་ང་ཏང་སེམས་ཡོད་ཁན་ནི་འགྲོ་བ་མི་གུན་ལའང་ཡང་ང་ཏང་ཏེ་ནེ་མིང་རེ་རེ་བཏགས་མཛད་ད་མི་རུག་ག་ལེ། དཔེར་ན་འོ་ད་མི་ཁོ་རང་ཙམ་ཞིག་ཁོ་རང་ང་ཏང་ཨི་འཁོར་བའི་ནང་ང་མི་ཙམ་ཞིག་ཡོད་ན་ཏེ་ཚང་མ་ལ་ཁོ་རང་ངོ་ཤེས་ཤེས་ལ་ངོ་རྟོགས་ཤེས་ལ་མིང་རེ་རེ་ཞིག་ཏེ་ནེ་བཏགས་མཛད་ད་ནོག། འོ་ཏེ་མིང་གུན་ནང་ཏེ་ནེ་གཅིག་གཅིག་ཡོང་ང་མི་རུག་ག་ལེ། འདྲ་མི་འདྲ་སྣ་མིན་སྣ་ཚོགས་ཡོང་ང་མི་རུག་ག། ཏེ་ན་ནང་བཞིན་ཅིག་ཧ་ལ་ལེ། ཏེ་ན་ཙོགས་ལ་ཏེ་ནེ་མང་ཆེ་བ་ཏེ་ནེ་དངོས་པོ་ཏེ་གུན་ང་ཏང་ངོས་བཟུང་ཅེས་སི་ཕི་ཡ། ཨ་ལ་ཏེ་ཧ་གོ་ཅེས་སི་ཕི་ཡ་དངོས་པོ་བཟུང་ཅེས་སི་ཕི་ཡ་ཏེ་ནེ་ང་ཏང་འོ་ཟུག་ག་ཏེ་ནེ་ང་ཏང་དམིགས་བསལ་ལི་ཏེ་ནེ་མིང་བཏགས་དགོས་པའི་རྒྱུ་མཚན་པོ་ཏེ་ཟུག་ག་ཨིན་ཀྱག། ཏེ་ན་ནང་བཞིན་ཅིག་ཏེ་ནེ་འཕགས་པ་ཐུགས་རྗེ་ཆེན་པོའང་འོ་ད་ཏེ་ནེ་སྐུ་ལུས་ཅིག་ག་ཏེ་ནེ་བཀོད་པ་བརྒྱ་ཞུས་ཏེ་ཏེ་ནེ་མཚན་མ་མང་པོ་ཅིག་ཡོད་ཀྱག་ནོག། འོ་ད་ཏེ་གུན་ནང་ཏེ་ནེ་ང་ཏང་དག་ས་ཨི་སེམས་ད་ཨི་ཚང་མ་ད་ང་ཏང་དག་ས་འཁོར་བའི་ནང་ཡོད་ཁན་ནི་འགྲོ་བ་སེམས་ཅན་ནི་མིང་སྐྱོད་ད་ལེ། འོ་ད་ཏེ་ཀ་ནེ་སྟག་འོ་ད་ཏེ་ནེ་ལྷའི་འཇིག་རྟེན་ཞུས་ཏེ་ད་བདེན་པ་ད་ནི་བྱང་ཆུབ་སེམས་དཔའ་དང་ལྷའི་འཇིག་རྟེན་ཅིག་ལ་ང་ཏང་མཚོན་ན་ཡང་ཏེ་ནེ་ང་ཏང་ཙོགས་ཨིན་ནོག་མོལ་ཏེ་ནོག། འོ་ད་མཚན་མིང་བཏགས་ཅེས་སི་ཏེ་ནེ་ཡང་ང་ཏང་ཐ་སྙད་མ་སྣ་མིན་སྣ་ཚོགས་ཤིག་ཡོད་དེ་ནོག་ཟེར། ཏེའང་ནང་ཏེ་ནེ་དམིགས་བསལ་ལི་ཏེ་ནེ་ང་ཏང་ ཁྱད་ཆོས་ཅིག་ཅི་ནོག་ཟེར་ན་འོ་ད་ལྷ་གུན་ནི་ནང་ཏེ་ནེ་ཡོན་ཏན་ཕུལ་དུ་བྱུང་བ། པ་ཏེ་ཡོན་ཏན་ཏེ་ནེ་སྣ་རེ་རེ་ཏེ་ཡོན་ཏན་གུན་ནང་ཏེ་ནེ་དག་ས་ངས་ཞུ་ཡ་ཙོགས་ལ་འོ་ད་ཌོག་ཊར་ཅིག་ཨིན་ན་ཌོག་ཊར་ཚང་མ་ལ་ཌོག་ཊར་ཟེར་ནོག་པ། ཏེ་ནང་ནའང་ཏེ་ནེ་ང་ཏང་ཌོག་ཊར་སུ་སྤེ་ཤ་ལིསྚ་ཟེར་ཏེ། སུ་ཏེ་ནེ་ང་ཏང་མིག་གི་ཌོག་ཊར་སུ་ལྷོའི་ཌོག་ཊར་སུ་ཏེ་ནེ་གྲོད་པའི་ཌོག་ཊར་སུ་ཏེ་ནེ་ང་ཏང་ད་ཀླད་པའི་ཌོག་ཊར་ཞུ་ཡ་ཙོགས་ལ་ཨིན་རྒྱུ་ཚང་མ་ཌོག་ཊར་བོ། ཏེ་ནེ་ཁོ་རང་ང་ཏང་སྣ་གཅིག་གཅིག་གི་ཐོག་ནེ་སེམས་ཅན་ཚང་མ་དཔེར་ན་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་བྱམས་སྙིང་རྗེའི་ཐོག་ནེ་ཏེ་ནེ་ཁོང་ལ་ཁྱད་ཆོས་དང་ཏེ་ནེ་རྗེ་བཙུན་འཇམ་པའི་དབྱངས་ལྟ་བུ་ཨིན་ན་ཏེ་ནེ་ཡོན་ཏན་གྱི་ཐོག་ནེ་ཏེ་ནེ་ཕྱག་ན་རྡོ་རྗེ་ལྟ་བུ་ཨིན་ན་ད་ཏེ་ནེ་བདེན་པའི་ང་ཏང་དག་ས་མཐུ་སྟོབས་ཀྱི་སྒོ་ནེ་ཏེ་ཟུག་ག་ང་ཏང་འགྲོ་བ་གུན་འདྲེན་བཅུག་པ་མཛད་མཁན་ནང་བཞིན་ཅིག་འོ་ད་འོ་ཏེ་ལྷ་གུན་ནང་ང་ཏང་ཅི་ཡོད་ཀྱག་ཞུ་ན་འོ་ད་དམིགས་བསལ་གྱི་ཏེ་ནེ་ང་ཏང་ཡོན་ཏན་ཡོད་པ་སང་ཏེ་རྒྱུ་མཚན་ལ་ང་ཏང་སྒོ་ནེ་ཏེ་ནེ་ང་ཏང་ཆ་མིང་ང་བོར་ར་ཏེ་ཟུག་ག་ཏེ་ནེ་མཚན་བཏགས་བཏགས་ག་མཛད་དེ་ནོག་གསུང་ང་ནོག་ཧ་ལེ། ཏེ་ཡང་ནི་གོ་མ་གོ་མ་ཏེ་ནེ་སྤྱན་རས་གཟིགས་ཀྱི་ཏེ་ནེ་ང་ཏང་དབྱེ་བ་ཙོགས་ཤིག་ཡ་ང་ཏང་ད་དབྱེ་བ་ཟེར་ན་ད་འཕགས་པ་སྤྱན་རས་གཟིགས་ཀྱི་དབྱེ་བ་མ་མང་པོ་ཞིག་ཡོད་ཀྱག་པ་ལེ། འོ་ཏེ་དབྱེ་བ་མཚོན་ན་ཏེ་ནེ་ང་ཏང་དག་ས་ད་སངས་རྒྱས་བཅོམ་ལྡན་འདས་སི་གསུང་ང་མཛད་མཁན་ནི་གསུང་རབ་དང་འོ་ད་ཏེ་ནེ་འཇིག་རྟེན་ནི་ནང་ང་ཏང་ཧ་ལེ་པ་ཏེ་ནེ་མ་ནེ་འཇིག་རྟེན་ལ་མ་ནེ་དྲག་པོ་དང་ཏེ་ནེ་ཏེ་གུན་ལ་བརྟེན་ཏེ་ཏེ་བོའི་དབྱེ་བ་གུན་ནི་ཏེ་ནེ་རྣམ་གྲངས་མང་པོ་ཞིག་ཡོད་དེ་ནོག་གསུང་ང་ནོག། ཏེ་ནེ་ང་ཏང་དཔེར་ན་ཏེ་ནེ་ད་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ང་ཏང་ཁོང་ནི་མཚན་ཙོགས་སྤུན་ག་ཟུག་རིགས་ཡོད་ཀྱག་ཟེར་ན་དཔེར་ན་ཁ་ཅིག་གིས་ཏེ་ནེ་འཕགས་པ་ནོར་བུ་འཛིན་པ་ཞུས་ཏེ་ཧ་ལེ། ཕྱག་ན་ནོར་བུ་བསྣམས་ནོར་བུ་འཛིན་པ་ཞུ་མཁན། ཏེ་ནེ་ཡང་མཚན་ཁ་ཅིག་ཏེ་ནེ་མཚན་ཡང་སུ་ནིག་ཏེ་ནེ་མདོ་འཛིན་ཞུ་མཁན་དང་། ཏེ་ནེ་མཚན་ཁ་ཅིག་ནིག་ཏེ་ནེ་ཕྱག་སྟོང་དང་མིག་སྟོང་དང་ལྡན་པ་ཞུ་མཁན་དང་། ཏེ་ནེ་ཡང་མཚན་ཁ་ཅིག་ནིག་ཏེ་ནེ་ང་ཏང་གྲུ་འཛིན་བདག་པོ་ཞུ་མཁན་དང་། ཏེ་ནེ་ཡང་མཚན་ཁ་ཅིག་ནིག་ཕྱག་ན་པདྨོ་ཞུ་མཁན་དང་། ཡང་མཚན་ཁ་ཅིག་ནིག་ཏེ་ནེ་མི་མིག་འཛུམ་ཞུ་མཁན་དང་། འོ་ད་ཏེ་ཚང་མ་ཏེ་ནེ་ང་ཏང་ག་ཟུག་ག་བཏགས་ག་མཛད་དེ་ནོག་ཟེར་ན་འོ་ད་ཕྱག་མཚན་དང་ཕྱག་གི་ཏེ་ནེ་ང་ཏང་ཕྱག་གི་ནང་ན་མཁན་ནི་ཕྱག་མཚན་དང་། ཏེ་ནེ་ཏེའི་བྱ་བ་དང་ཏེ་ནེ་སྐུའི་རྣམ་འགྱུར་དང་། ཏེ་ནེ་འོ་ཏེ་བདག་འོ་ཅི་ཅི་བསྣམས་ཏེ་ཡོད་ཏེ་བསྣམས་མཁན་ནི་ཆ་ནེ་ཏེ་ཟུག་ག་བཏགས་མཁན་དང་། ཏེ་ནང་ནང་ཏེ་ནེ་ཕལ་ཆེ་བ་མང་ཆེ་བ་ནི་ཏེ་ནེ་ང་ཏང་གསུང་རབ་བི་ནང་ནེ་སངས་རྒྱས་བཅོམ་ལྡན་འདས་སི་གསུང་ང་མཛད་མཁན་ནི་གསུང་རབ་ཡང་ནང་ནེ་ཏེ་ནེ་ང་ཏང་དྲང་ང་མཛད་དེ། ཡང་ཏེ་ནེ་ཁ་ཅིག་གི་དག་ས་ང་ཏང་འཕགས་པ་འཇིག་རྟེན་དབང་ཕྱུག་ཞུ་མཁན་དང་། ཡང་ཁ་ཅིག་གི་ཏེ་ནེ་སྤྱན་རས་གཟིགས་ཞུན་ཅིག་དང་འོ་ཏེ་ཙོགས་ཏེ་ནེ་འཇིག་རྟེན་དུ་ཏེ་ནེ་ད་ཡོངས་གྲགས་པོ་ང་ཏང་མང་ཆེ་བོ་ཏེ་ནེ་འཕགས་པ་འཇིག་རྟེན་དབང་ཕྱུག་དང་ཏེ་ནེ་སྤྱན་རས་གཟིགས་ཞུན་ཅིག་དང་ང་ཏང་ཧ་གོ་ཅེས་སི་ཕི་ཡ་ཚང་མས་ཏེ་ན་གསུང་ང་མཛད་དེ་ནོག། ང་ཏང་སུ་ཞིག་ག་ང་ཏང་དྲིས་ལྟ་ན་ཏེ་ནེ་འཇིག་རྟེན་དབང་ཕྱུག་ཞུ་ན་ཡང་ཙ་པིག་ཞིག་ང་ཏང་ཐུགས་ཀ་མི་མཁྱེན་མཁན་ཅིག་ཙོགས་ཤིག། གྲུ་འཛིན་བདག་པོ་ཞུ་ན་ཏེ་ནེ་ཐུགས་ཀ་མི་མཁྱེན་མཁན་ཅིག་ཙོགས་ཤིག། ཏེ་ན་ཙོགས་ལ་ང་ཏང་འཕགས་པ་ནོར་བུ་འཛིན་པ་ཟེར་ན་ཏེའོ་ཡང་ཐུགས་ཀ་མི་མཁྱེན་མཁན་ཅིག། འཕགས་པ་སྤྱན་རས་གཟིགས་ཟེར་ན་མ་ན་པ་ཚང་མས་མཁྱེན་ཚར་མཁན་ཅིག། འོ་ཏེ་ཡོངས་གྲགས་སུ་ཏེ་ཞུ་བ་ནོག། ད་འཇིག་རྟེན་དབང་ཕྱུག་ཞུ་མཁན་པོ་དག་ས་ངས་ད་རེས་ལེགས་སྦྱར་རེ་ན་ཞུ་བ་ཙོགས་ལ་ཨ་བ་ལོ་ཀི་ཏེ་ཤྭ་ར་ཞུ་བ་ཙོགས་ཧ་ལེ། ཏེ་ནེ་སྤྱན་རས་གཟིགས་ཞུ་མཁན་པོ་ཨ་ནི་མེཤ་ལོ་ཅན་ཞུས་ཏེ་ཏེ་ནེ་སྤྱན་རས་ཡ་ང་ཏང་ཏེ་ཞུ་ནང་འདི་ག་ནོག་པ་ནི་ཨ་བ་ལོ་ཀི་ཡ་ཞུ་ནང་འདི་ག་ནོག། ཨ་བ་ལོ་ཀི་ཡ་ཞུ་ནང་འདི་ག་ནོག། ཡ་ཨ་ལོ་ཅ་ནང་ཞུ་ནང་འདི་ག་ནོག། ཏེ་ནེ་ཡ་ཨ་བ་ལོ་ཀ་ནང་ཞུ་ནང་འདི་ག་ནོག། འོ་ད་ཏེ་འུན་ཏེ་ནེ་ང་ཏང་ཅི་ནོག་ཟེར་ན་སྤྱན་རས་གཟིགས་ཀྱི་ཏེ་ནེ་ང་ཏང་ཅི་ག་ཨིན་ནོག། ད་མཚན་པོ་ཏེ་ནེ་ལེགས་སྦྱར་རི་ན་ཨིན་ནོག། སྐྱོད་ཚ་ལེ། ཏེ་ནེ་འཇིག་རྟེན་དབང་ཕྱུག་ཞུ་ན་འོ་ད་ཏེ་ནེ་ཨ་བ་ལོ་ཀི་ཏེ་ཤྭ་ར་ཞུས་ཏེ་ཧ་ལེ་འོ་ཏེ་ཨིན་ནོག། འོ་ད་ཏེ་ན་ཙོགས་ལ་ང་ཏང་ད་རུང་ཨིན་ནང་ཏེ་ནེ་ང་ཏང་ཏེ་ནེ་བཅུ་གཅིག་ཞལ་ཞུ་བ་ཙོགས། ཏེ་ཡོ་ཚང་མ་ལ་ཡང་ཡོངས་གྲགས་སུ་ཧ་ལ། ཏེ་ནེ་ཕྱག་བཞི་པ་ཞུ་བ་ཙོགས། ཏེ་ནེ་ཕྱག་སྟོང་སྤྱན་སྟོང་ཞུ་བ་ཙོགས། ཏེ་ན་ཙོགས་ལ་ཏེ་ནེ་ང་ཏང་ཁ་སར་པ་ཎི་ཞུ་མཁན་དང་། ཏེ་ནེ་དོན་ཡོད་ཞགས་པ་ཞུ་མཁན་དང་། འོ་ད་ཏེ་ན་ནང་བཞིན་སེང་གེ་སྒྲ་ཞུ་མཁན་སོགས་ས་ཏེ་ནེ་མ་ནེ་ལྷའི་ཏེ་ནེ་ད་རྣམ་པའི་བྱེ་བྲག་ཧ་ལེ། ཏེ་ཟུག་པ་དཔེ་བཏང་ན་ཏེ་ནེ་མཚན་གྱི་རྣམ་གྲངས་མ་མང་པོ་ཞིག་ཡོད་དེ་ཀྱག། འོ་ད་འི་ཚང་མ་མང་ཆེ་བ་ཏེ་ནེ་དག་ས་ང་ཏང་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་རྒྱུད་ཞུ་ཡོད་དེ་ནོག། ད་རྒྱུད་ཧ་ལ་ལེ། ད་རྒྱུད་ཞུ་ན་ཏེ་ནེ་ཡང་ང་ཏང་དག་ས་ཏན་ཏྲ་ཏེ་ནེ་སྔགས་ཆོ་ག་སྐྱོད་དེ་རྒྱུད་དེ་སྐབས་ལ་འི་ཚང་མ་མ་གསལ་པོ་བི་ག་ནོག་ཧ་ལ་ལེ། ཏེ་ན་ཙོགས་ལ་ཏེ་ནེ་སྟིང་ནེ་ཏེ་ནེ་ལོ་ཙཱ་བ་འོ་ནེ་ཏེ་ནེ་བོད་ལ་ཏེ་ནེ་ང་ཏང་ཆོས་གསུང་ང་མཛད་ཟ་ནེ་འོ་ད་ཏེ་ནེ་རང་རང་ཏེ་ནེ་བདེན་པའི་ཀ་ཟུག་བླ་མ་ཏེ་ནེ་སྐྱེས་བུ་དམ་པ་ད་པ་བསམ་གྱིས་མི་ཁྱབ་པ་ཏེ་ནེ་ང་ཏང་ད་གྲུབ་མཐའ་རིས་སུ་མ་ཆད་པའི་ས་དགེ་བཀའ་རྙིང་ཇོ་ནང་ཞི་བྱེད་ ཀྱི་ཏེ་ནེ་བླ་མ་རྣམ་པས་ཏེ་ནེ་སོ་སོའི་ཏེ་ནེ་ད་འཕགས་པ་ཐུགས་རྗེ་ཆེན་པོ་བཅུ་གཅིག་ཞལ་ལས་ཏེ་ནེ་ང་ཏང་སྒོམ་བཟླས་དང་ཏེ་ནེ་ང་ཏང་ད་སྒྲུབ་མཆོད་མཛད་ནེ་ཏེ་ནེ་ང་ཏང་སྒོམ་སྒྲུབ་མཛད་མཛད་ནེ་ཏེ་ནེ་སློབ་དཔོན་སོ་སོའི་ཁོང་རང་ཏེ་ནེ་མན་ངག་ག་བརྟེན་ན་མཛད་དེ་ཏེའོ་ཙོགས་ལ་ཏེ་ནེ་འོ་ཏོ་ག་ཞལ་གཟིགས་ཤེས་པའང་ཏེ་ནེ་འདྲ་མི་འདྲ་གཟིགས་ཀ་ནེ་ཏེ་ཟུག་མ་མང་པོ་ཞིག་ཡོད་དེ་ནོག། འོ་ད་ཏེ་ན་འོ་ཏོ་ཙོགས་ལ་དག་ས་ང་ཏང་ཏེའོ་གསུང་ང་མཛད་ད་མི་རུ་བ་ཏེ་མན་ངག་ཀུན་ནང་ཏེ་ནེ་རིམ་པས་བཞིན་དུ་དཔེར་ན་ཇོ་བོ་རྗེ་དཔལ་ལྡན་ཨ་ཏི་ཤ་དང་ཏེ་ནེ་མེ་ཏྲི་ཡའི་ལུགས་ཞུ་ཀ་ནེ་ཏེ་ཟུག་སྒོ་ནེ་ཏེ་ནེ་ང་ཏང་མ་ཞུ་ཚུལ་ཐ་སྙད་མ་མང་པོ་ཞིག་ཡོད་དེ་ནོག། འིའུ་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་འཕགས་པ་ཐུགས་རྗེ་ཆེན་པོ་ཞུ་ཁན་བོ་ཁོང་རང་ཅི་ཨིན་ཞུ་ཁན་བོ་ཏེ་ནེ་ཏེའོ་ཡོད་ཀྱག། ད་ཏེའོ་འཕགས་པ་ཐུགས་རྗེ་ཆེན་པོའི་ཏེ་ནེ་ང་ཏང་མཚན་ནི་སྐོར་དང་ཏེ་ནེ་མཚན་བཏགས་ཅེས་སི་སྐོར་དང་མཚན་ཀ་ཟུག་ག་བཏགས་ཅི་ཕི་ཡ་བཏགས་བཏགས་ག་མཛད་ཀྱག་ཟེར་ཁན་བོ་ད་ཚིར་ཚིར་ལ་ཏེ་ཟུག་ཞིག་ཡོང་ཅེས་ཟེར་ནོག་ཧ་ལ། ཏེའོ་ང་ཏང་ཏེ་ནེ་ཞག་ཅིག་ཁ་ཅིག་ཅོས་ཏེ་ཏེ་ནེ་ཞག་ཙམ་ཞིག་འགོར་ནང་ད་ཏེའོ་ང་ཏང་ཁག་ཆེ་ཆེ་འི་ཟུག་ག་ད་བདེན་པའི་ཏེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ང་ཏང་ད་ཁོང་ནེ་མན་ངག་དང་ཏེ་ནེ་འཕགས་མཆོག་འཇིག་རྟེན་དབང་ཕྱུག་གི་འབྱུང་བ་འི་ཟུག་ག་ཞུས་ཏེ་མ་ནེ་ཚར་ཅེས་ཤིག་མ་ནེ་མེད་ཀྱག་ཧ་ལ་ལེ། ཏེ་ཡང་ན་ཏེ་ནེ་ཁག་ཆེ་ཆེ་ཁ་ཅིག་ང་ཏང་ཏེ་ཟུག་ག་ད་ང་ཏང་ཚང་མ་ལ་ཏེ་ནེ་ཕན་ཨིན་བསམ་པའི་ཏེ་ནེ་ཅི་ཟེར་ན་འཕགས་པ་ཐུགས་རྗེ་ཆེན་པོ་ང་ཏང་ཁ་བ་ཅན་པའི་ཏེ་ནེ་ལ་དྭགས་པ་དང་བོད་པ་དང་ད་ཚང་མས་ཏེ་ནེ་བདེན་པའི་ཏེ་ནེ་ལྷ་སྐལ་ཡོད་ནང་མེད་ནང་ཅིག་ཨིན་ནོག། ཏེ་སྐྱོད་པ་སང་ད་དེ་རིང་འི་ཙམ་ཅིག་ཞུས་ཏེ་ཇུ་ལེ། ཐུགས་རྗེ་ཆེ།